ܐܚܢܢ ܐܬܘܪ̈ܝܐ ܕܐܟܝ ܟܐ ܡܨܚ ܪܙܝ ܗܘܚ ܩܕ ܡܢ ܦܬܐ ܕܐܪܥܐ ܦܝܫܚ ܡܫܝܐ. ܐܗܐ ܓܝܪܬܐ ܠܐ ܓܪܓ ܩܒܠܚ، ܠܐ ܓܪܓ ܫܒܩܚ. ܐܢ ܐܚܪ̈ܢܐ ܠܐ ܝܢܐ ܗܝܘܪܐ، ܓܢܢ ܓܪܓ ܩܐ ܓܢܢ. Role ܕܩܘܪܕܝܐ ܓܘ Assyrian genocide، ܐܘܦ ܚܕ ܠܐ ܝܠܗ ܟܬܝܒܐ ܒܘܬܝܗ، ܐܘܦ ܚܕ ܠܐ ܝܠܗ ܗܡܙܘܡܐ ܒܘܬܝܗ. ܐܚܢܢ ܒܬ ܗܡܙܡܚ ܡܣܒܒ ܐܚܢܢ ܝܘܚ ܗܘܐ ܕܒܚܬܐ. ܐܗܐ ܟܪܡܐ ܬܘܝܐ ܝܠܗ ܕܐܢܝ ܝܠ̈ܐ ܙܥܘܪ̈ܐ، ܙܥܘܪ̈ܐ ܒܚܙܝܐ ܝܢܐ ܐܗܐ، ܩܕ ܟܪ̈ܣܛܝܢܐ ܝܢܐ ܣܛܢܐ، devil، ܝܗܘܕܝ̈ܐ ܝܢܐ devil، ܒܣ ܓܪܓ ܐܚܢܢ ܢܝܚܐ، ܐܢܬ ܒܕܗܝ ܬܚܡܢܬܐ ܓܪܘܘܣܐ. ܡܐܟ ܕܐܢܝ ܓܡܥܝܬ̈ܐ ܘܒܬ ܗܘܢ ܪܒܐ ܫܪܝܪܐ ܡܢܘܟܘܢ، ܘܒܠܟܐ ܙܝܕ ܗܘܢ ܪܒܐ ܡܝܪܐ ܡܢܘܟܘܢ. ܡܐܟ ܕܐܢܝ ܓܡܥܝܬ̈ܐ ܪܒܐ ܚܙܝܚ، ܪܒܐ ܫܡܝܥܚ، ܪܒܐ ܥܒܝܕܚ. ܘܐܢܐ ܗܠܐ ܒܚܕܝܐ ܝܘܢ ܩܕ ܐܝ ܕܡܓܕ ܡܨܢ ܐܡܪܢ ܩܕ 2011 ܫܘܪܝܚ ܓܘ ܕܐܢܝ ܬܚܡܢܝܬ̈ܐ ܣܘܕܢ̈ܐ ܩܕ ܐܬܘܪ ܩܝܡܐ 2050. ܐܝܢܐ ܓܘ ܚܕ ܫܗܪܐ ܐܚܪܢܐ ܩܕ ܐܢܐ ܬܘܢܝܢ ܓܘ 2025، ܪܒܐ ܐܢܫ̈ܐ ܠܐ ܝܢܐ ܡܫܡܘܥܐ ܩܕ ܐܢ ܐܚܢܢ ܠܐ ܥܒܕܚ ܦܠܢ، ܠܐ ܥܒܕܚ ܦܠܢ، ܠܐ ܥܒܕܚ ܦܠܢ، ܐܚܢܢ ܗܪ ܠܐ ܡܛܚ ܠ2050. ܓܘ ܫܪܝܬܐ ܡܪܢ ܓܘ 2025، ܝܡܝ ܒܡܝܬܐ ܘܐܚܘܢܝ ܒܬܠܩ. ܚܪܬܐ ܟܝܪܐ ܒܡܪܢ، ܐܢ ܐܚܢܢ ܠܐ ܡܒܪܚ ܚܝܠܐ ܩܕ ܦܨܚ، ܡܨܚ ܦܝܫܚ ܘܟܘܕܫܐ ܥܒܕܚ، ܩܕ ܡܡܛܚ ܓܢܢ ܠ2050 ܩܕ ܩܝܡܚ، ܡܥܢܝܐ ܐܚܢܢ already ܡܝܬܚ، ܦܪܩܚ. ܡܢܕܪܫ aspirin. ܐܢܐ ܝܘܢ ܡܪܥܢܐ ܕcancer ܒܪܚܫܢ City of Hope. ܐܢ ܝܗܒܝ aspirin ܩܬܝ ܚܕ ܬܪܝ ܝܪ̈ܚܐ، ܐܢܐ ܒܬܪ ܬܪܝ ܝܪ̈ܚܐ ܒܬ ܐܙܠܢ ܒܝܗ. ܐܝܢܐ ܗܘܢܐ ܓܢ ܐܢܫ̈ܐ ܓܪܘܒܐ ܝܢܐ ܟܠܗ ܕܪܡܢ̈ܐ ܐܚܪ̈ܢܐ، ܩܐ ܒܬ ܗܕܟ ܐܢܐ ܒܬ ܚܝܢ. ܐܦܢ ܕܐܢܐ ܒܐܡܪܢ ܠܐ ܐܙܠܢ ܗܝܟ ܕܘܟܬܐ ܗܠ 2050 ܗܠ ܩܝܡܐ ܐܬܘܪ. ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܕܐܗܐ ܓܡܥܝܬܐ ܩܕ ܓܗܐ ܩܕܡܝܬܐ ܓܘ ܡܕܝܢܬܐ ܕLos Angeles ܒܝܠ ܣܝܦܘ ܦܝܫܐ ܝܠܗ ܡܘܪܝܙܬܐ. ܕܐܟܝ ܒܝܕܥܝܐ ܝܬܘܢ، ܪܒܐ ܦܪ̈ܨܘܦܐ ܒܝܕܥܝܐ ܝܢܐ ܒܣ ܣܝܦܘ ܫܡܝܥܐ ܝܢܐ ܩܕ ܥܒܕܝܬ̈ܗ ܡܘܕܝ ܝܢܐ، ܦܘܠܚܢܐ ܝܠܗ ܥܠ ܫܩܠܬܐ ܕܚܩܘܝܬ̈ܐ ܕܣܗܕ̈ܐ ܕܐܬܘܪ̈ܝܐ. ܕܐܟܝ ܒܝܕܥܝܐ ܝܬܘܢ، ܟܠܢ ܓܪܓ ܡܢܕܝ ܒܝܕܥܝܐ ܝܘܚ، ܚܩܘܬܐ ܠܐ ܝܠܗ ܕܝܗܒܠܬܐ، ܕܫܩܠܬܐ ܝܠܗ. ܓܘ ܫܢܬܐ 2004، ܡܝܩܪܐ ܣܒܪܝ ܐܬܡܢ ܫܘܬܐܣܐ ܠܗ ܣܝܦܘ، ܩܕ ܒܠܫܢܐ ܣܘܪܝܝܐ ܝܠܗ ܣܝܦܐ، ܩܕ ܓܘ ܫܢܬܐ ܕ1914 ܗܠ 1918 ܒܢܝ̈ ܐܘܡܬܢ ܡܘܚܒ̈ܐ ܦܝܫܐ ܝܢܐ ܩܛܝܠܐ ܓܘ ܐܬܪܐ ܕܬܘܪܟܝܐ ܒܐܝܕܐ ܕܥܘܣܡܢܝ̈ܐ. ܓܘ ܫܢܬܐ ܕ2010، ܡܝܩܪܐ ܣܒܪܝ ܐܬܡܢ ܩܕ ܦܘܩܕܐ ܗܘܐ ܠܐܡܪܝܟܐ، ܫܘܬܐܣܐ ܠܗ ܣܝܦܘ Center ܦܘܐ ܕܐܡܪܝܟܐ، ܩܕ ܐܝܬ ܗܘܐ ܠܗ ܪܒܐ ܥܒܕܝܬ̈ܐ، ܩܕ ܡܝܩܪܐ ܢܘܪܝ ܒܝܬ ܒܒܐ ܝܗܘܐ ܦܪܝܫ ܠܗ ܚܕ ܬܓܒܪܢܐ ܩܬܗ، ܩܕ ܛܠܒܚ ܓܘ ܕܐܗܐ ܦܘܐ ܗܪ ܡܝܩܪܐ ܢܘܪܝ ܒܝܬ ܒܒܐ ܦܚܬ ܠܐܟܐ ܩܕ ܡܩܪܒܢ ܠܐܝܩܪܘܟܘܢ ܢܘܗܪ ܩܕ ܐܝܬ ܠܗ ܒܣ ܣܝܦܘ ܘܦܘܠܚܢܢ̈ܗ. ܡܝܩܪܐ ܢܘܪܝ ܦܚܬ. ܐܝܬ ܠܝ ܐܝܩܪܐ ܕܝܗܒܢ ܫܠܡܐ ܩܐ ܫܪܟܬܘܟܘܢ ܠܐܟܐ، ܗܘܝܬܘܢ ܪܒܐ ܒܣܝܡ̈ܐ. ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܫܘܬܦܘܬܐ ܕܐܬܘܪ̈ܝܐ ܕLos Angeles، ܩܕ ܗܘܝܬܐ ܝܠܗ ܩܢܐ ܩܐ ܕܐܗܐ ܐܘܡܬܐ ܕLos Angeles، ܐܢܐ ܩܘܪܒܐ 40 ܫܢ̈ܐ ܝܠܗ. ܗܘܝ ܪܒܐ ܒܣܝܡ̈ܐ ܩܐ ܕܝܢ ܓܡܘܥܐ ܝܢܐ ܠܐܟܐ. ܡܫܬܐܝܬܢ، ܓܡܥܝܬܢ ܥܒܕܐ ܝܘܚ ܠܐܟܐ. ܐܠܗܐ ܝܗܒܠ ܠܗܘܢ ܚܝ̈ܐ ܝܪ̈ܝܟܐ، ܐܠܗܐ ܡܢܬܝ ܡܢ ܫܘܠܐ. ܪܗ ܥܕܢܐ ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܐܪ̈ܚܐ ܩܕ ܦܘܩܕܐ ܝܢܐ ܠܐܟܐ ܡܢ ܐܘܪܚܐ ܪܚܩܐ، ܩܐ ܕܐܗܐ ܓܡܥܝܬܐ ܐܢܢܩܝܬܐ ܕܩܕ ܐܝܬ ܠܗ ܣܝܦܐ ܒܘܬ ܚܝ̈ܐ ܕܐܬܘܪ̈ܝܐ ܩܕ ܒܚܝܐ ܝܢܐ ܓܘ ܓܪܒܝܐ ܘܒܕܪ ܡܢ ܓܪܒܝܐ. ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܩܫܘܫ ܡܫܢܐ ܕܩܕ ܦܘܪܩܢܢ ܠܐܟܐ، ܐܝܩܪܐ ܡܘܬܒܢ، ܗܘܝ ܪܒܐ ܒܣܝܡܐ. ܘܗܕܟܐ ܙܐ ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܐܘܡܢܐ ܕܝܢ. ܒܥܝܢ ܡܬܢ ܩܬܘܟܘܢ ܡܝܩܪܐ ܘܠܕܝܡܝܪ ܒܝܬ ܕܘܝܕ، ܐܗܐ ܕܒܝܚܐ ܝܠܗ، ܐܝܬ ܠܐܟܐ ܒܚܙܝܐ ܝܬܘܢ ܕܒܝܚܐ ܝܠܗ ܩܐ ܣܝܦܐ. ܚܕ ܕܪܝܐ ܟܬܘܢ ܫܘܠܐ ܓܪܝܫܐ ܝܠܗ، ܠܐ ܥܕܢܐ ܓܪܝܫܬܐ ܝܠܗ، ܐܘ ܪܒܐ ܒܣܝܡܐ ܠܐ ܝܠܗ ܒܝܗܒܐ ܫܪܝܟ ܗܘܐ ܠܐܟܐ، ܐܘܡܢ ܠܐ ܝܠܗ ܫܘܪܝܟܐ. ܐܚܪܬܐ ܝܠܗ ܕܡܝܩܪܐ ܗܢܐ ܗܓܪ ܩܕ ܐܘܢ ܗܡܫܐ ܚܘܒܐ ܡܘܚܙܝܐ ܝܠܗ ܩܐ ܣܝܦܐ، ܩܐ ܐܘܡܬܐ ܐܬܘܪ ܓܘ ܠܘܣ ܐܢܓܠܣ ܘܬܒܝܠ. ܘܡܝܩܪܐ ܪܘܒܪܬ ܒܒܐ ܩܕ ܐܗܐ ܕܘܠܗ ܠܐܟܐ، ܐܗܐ ܕܒܝܚܐ ܝܠܗ ܩܐ ܣܝܦܐ، ܐܘ ܪܒܐ ܒܣܝܡܐ. ܐܗܐ ܚܕ ܕܟܪܐ ܪܒܐ ܥܬܝܩܐ ܝܠܗ ܩܕ ܡܢ ܠܒܗ ܓܪܝܫܐ ܝܠܗ ܡܘܬܒܐ ܠܐܟܐ. ܘܗܪ ܗܕܟܐ ܡܢ ܦܠ ܒܝܬܗ ܐܝܬ ܠܝ ܛܥܢܬܐ ܕܡܢܬܐ ܩܐ ܫܘܪܝܟܐ ܝܠܗ ܩܘܒܠܐ ܝܠܗ ܩܐ ܣܝܦܐ ܚܕ ܡܢܕܝ ܫܦܝܪܐ ܒܕ ܗܘܚ. ܐܗܐ ܒܬ ܦܐܫ ܠܐܟܐ، ܗܝܟ ܥܕܢܐ ܠܐ ܦܝܫܐ auction ܗܘܝܐ. ܚܪܬܐ ܒܥܝܢ ܛܥܢܬܐ ܕܡܢܬܐ ܥܒܕܢ ܡܢ ܦܪܨܘܦܐ ܕܩܕ ܗܘܝܪܐ ܠܢ ܩܐ ܣܝܦܐ ܓܘ ܫܢܬܐ ܕܥܒܪ، ܡܝܩܪܐ ܓܘܪܓ ܟܝܠܐ، ܩܕ ܬܓܒܪܢܐ ܕܐܬܠܝܛܐ ܕܐܬܘܪ̈ܝܐ ܗܘܐ ܓܘ ܠܘܣ ܐܢܓܠܣ، 1200 ܕܘܠܪ̈ܐ ܕܒܚ ܠܗ ܩܐ ܣܝܦܐ ܩܕ ܦܝܫ ܠܗܘܢ ܫܘܕܪܐ ܩܐ ܡܝܩܪܐ ܣܒܪܝ ܥܬܡܢ ܩܕ ܫܘܬܐܣܐ ܝܠܗ ܘܒܪܝܐ ܝܠܗ ܣܝܦܐ center. ܗܪ ܒܕܐܗܐ ܥܕܢܐ ܡܢ ܢܢܣܝ ܕܝܒܝܣ، ܣܪܡܣ ܡܚܠܝܬܐ، ܢܢܣܝ ܣܪܡܣ ܘܟܠܘܕܝܢ ܩܕ ܠܐ ܝܠܗ ܒܘܫܪܬܐ ܐܬܝܐ ܠܐܟܐ، ܕܚܕ ܚܫܬܐ ܝܠܗ ܓܘ ܣܢ ܕܝܓܘ، ܕܬܪܝ ܪܒܐ ܡܪܝܥܬܐ ܗܘܐ، ܐܝܬܠܢ ܛܥܢܬܐ ܡܢܝܗܝ ܩܐ ܗܝܪܬܐ. ܒܘܫ ܪܒܐ ܙܐ ܐܝܬ ܠܝ ܐܝܩܪܐ ܡܢܬܐ ܡܢ ܦܪܕܪܝܟ ܕܘܡܢ ܩܕ ܫܟܠܐ ܒܓܪܫܐ ܝܠܗ، ܗܡܫܐ ܣܢܝܕܐ ܝܠܗ ܣܝܦܐ ܘܒܬ ܣܢܕ ܠܗ ܣܝܦܐ، ܚܕ ܕܪܝܐ ܙܚܡܬ ܒܓܪܫܐ ܝܠܗ، ܦܘܠܚܢܗ ܒܬ ܚܙܝܬܘܢ ܠܗܘܢ ܒܕܐܗܐ ܥܬܝܕ. ܒܥܝܢ ܡܕܥܢܘܟܘܢ ܢܝܫܐ ܕܟܠܢܐܝܬ ܣܝܦܐ ܡܘܕܝ ܝܠܗ. ܣܝܦܐ ܒܬ ܗܡܙܡ ܒܘܬ ܗܡܙܡܬܐ ܝܠܗ ܓܘ 7 ܒܛܒܚ ܠܐܟܐ، ܩܐ ܡܬܚܐ ܝܪܝܟܐ، ܒܫܢ̈ܐ ܒܫܢ̈ܐ ܦܝܫܬܐ ܝܠܗ ܬܘܢܝܬܐ ܒܘܬ ܣܗܕ̈ܢ. ܟܠܢ ܚܙܝܐ ܝܘܚ، ܟܠܢ ܫܡܝܥܐ ܝܘܚ. ܐܝܢܐ ܢܝܫܐ ܐܨܠܝܐ ܐܗܐ ܝܠܗ ܩܕ ܡܕܥܚ ܠܗ ܐܗܐ ܦܪܡܬ ܩܕ ܗܘܝܐ ܝܠܗ، ܐܗܐ ܙܠܘܡܝܐ ܩܕ ܗܘܝܐ ܝܠܗ ܩܕ ܐܘܡܬܐ ܐܬܘܪ، ܩܐ ܕܝܢ ܝܠ̈ܐ ܙܥܘܪ̈ܢ ܓܘ ܓܪܒܝܐ، ܒܕܪ ܡܢ ܓܪܒܝܐ، ܓܘ ܕܘܟܢ̈ܐ ܐܚܪ̈ܢܐ، ܡܘ ܟܐ ܡܨܐ ܥܒܕܐ. ܒܘܬ ܕܐܗܐ، ܡܢ ܩܕܡ ܐܙܠܢ ܥܠ ܕܐܗܐ، ܐܢܐ ܦܪܨܘܦܐܝܬ ܐܝܬ ܠܝ ܚܕ ܢܣܝܢܐ، ܐܗܐ ܢܣܝܢܐ ܚܕ ܕܪܝܐ ܟܪܡܘܬܐ ܝܠܗ ܥܠܝ، ܐܢܐ ܐܝܬ ܠܝ ܗܝܒܝ ܫܪܝܟܢ ܥܡܘܟܘܢ. ܩܕ ܝܕܥܝܬܘܢ ܥܕܢܬܐ ܕܐܬܘܪ̈ܝܐ ܝܠ̈ܐ ܙܥܘܪ̈ܐ ܦܠܛܐ ܝܢܐ، ܒܥܪܩܐ ܝܢܐ، ܒܪܚܫܐ ܝܢܐ ܥܠ ܚܕ ܐܬܪܐ ܐܚܪܢܐ، ܠܝܬ ܠܗܘܢ ܘܝܙܐ، ܠܝܬ ܠܗܘܢ إجازة ܩܕ ܗܘܝ ܓܘ ܕܗܝ ܐܬܪܐ، ܒܡܘܕܝ ܐܚܘܠܬ̈ܐ ܒܚܝܐ ܝܢܐ. ܐܗܐ ܢܣܝܢܐ ܐܢܐ ܝܗܘܐ ܓܘ ܐܣܛܢܒܘܠ، ܚܕ ܬܪܝ ܝܪ̈ܚܐ ܩܕ ܦܝܫܢ ܗܘܐ ܬܡܐ، ܩܐ ܕܝܝ ܡܘܕܥ ܠܗܘܢ ܩܕ ܐܝܬܢ ܐܬܘܪ̈ܝܐ، ܗܠܒܬ ܕܘܙܘܬܐ ܐܢܐ ܛܠܒ ܠܝ ܡܢ ܚܕܟܡܐ ܦܪ̈ܨܘܦܐ، ܟܢ ܐܝܬܢ ܚܕܐ ܐܘܪܚܐ ܐܢܐ ܩܐ ܕܝܝ ܩܐ ܚܕ ܬܪܝ ܝܘܡܢ̈ܐ ܠܒܠܝ ܓܪܒܝܐ. ܐܡܝܪܗܘܢ ܓܢܘܟ ܕܠܐ ܕܪܝ ܠܗ ܓܘ ܚܕ ܚܘܙܕܓܐ، ܐܗܐ ܫܘܠܐ ܠܐ ܡܨܚ ܥܒܕܚ ܠܗ. ܐܝܢܐ ܐܝܬܢ ܚܕܟܡܐ ܐܬܘܪ̈ܝܐ ܩܕ ܒܐܬܝܐ ܝܢܐ ܓܘ ܐܡܪܝܟܐ، ܓܘ ܬܘܪܟܝܐ، ܐܣܛܢܒܘܠ، ܠܐ ܒإجازة. ܐܢܐ ܪܒܐ ܚܕܝ ܠܝ، ܐܡܝܪܝ ܐܢܐ ܒܥܝܢ ܒܝܗ ܬܦܩܢ. ܐܡܝܪܗܘܢ ܬܦܩܬܐ ܒܝܗ ܪܒܐ ܗܣܢܝ ܠܐ ܝܠܗ. ܓܪܓ ܚܕ ܦܨܠܐ ܐܙܠܚ ܩܕ ܠܐ ܝܕܥ، ܐܚܟܝ ܠܐ ܐܬܝܐ ܠܦܬܐ. ܚܕܟܡܐ ܝܘܡܢ̈ܐ ܓܪܫ ܠܗ، ܐܗܐ ܦܝܫ ܠܗ ܡܘܪܝܙܬܐ. ܒܚܕ ܡܫܝܢܐ ܚܫ ܠܢ ܬܡܐ، ܗܠܒܬ ܐܢܐ ܚܕܟܡܐ ܩܘܬܝ ܫܢܝ ܡܢ ܓܢܝ ܙܒܢܝ ܡܢ ܕܐܢܝ، ܒܝܕܥܝܐ ܝܘܢ ܒܝܠ ܣܘܪ ܒܬܦܩܢ ܗܘܐ. ܐܝܬܪ ܚܫ ܠܢ ܡܫܝܢܐ ܡܘܟܠܝܐ ܠܗܘܢ ܚܕ ܕܪܝܐ ܪܚܩܐ. ܐܚܢܢ ܨܠܝ ܠܢ، ܥܒܪܢ ܓܘ ܚܕ ܒܝܬܐ ܩܕ ܝܗܘܐ ܬܪܝ ܬܠܬܐ ܛܒܩ̈ܐ، ܐܝܬ ܗܘܐ ܠܗ basement. ܩܫܐ ܗܘܐ ܒܣܝܡܐ ܐܬܐ ܠܗ ܬܪܥܐ ܦܬܚ ܠܗ. ܩܫܐ ܚܕ ܩܫܐ ܝܗܘܐ ܩܕ ܡܢ ܐܝܪܢ ܥܕܢܐ ܕܚܘܡܝܢܝ ܐܬܝܐ ܗܘܐ، ܠܐ ܡܕܥ ܩܡܘ ܢܦܝܠܐ ܗܘܐ ܒܬܪܗ ܐܗܐ ܥܪܝܩܐ ܗܘܐ، ܐܝܬܪ ܩܬܘܠܝܩܝܐ ܗܘܐ ܗܠܒܬ، ܩܬܗ ܕܘܟܬܐ ܫܒܝܩܐ ܗܘܐ ܩܕ ܐܙܠ ܗܘܐ ܓܘ ܕܐܗܐ، ܐܗܐ ܕܘܟܬܐ ܣܘܦܝܐ ܗܘܐ ܒܝܗ. ܐܗܐ ܕܘܟܬܐ 80 ܓܢܗ ܒܘܫ ܪܒܐ ܝܠ̈ܐ ܙܥܘܪ̈ܐ ܠܐ ܡܨܐ ܗܘܐ ܬܓܒܪܐ ܗܘܐ ܠܗܘܢ. ܐܝܢܐ ܒܝܕܥܝܐ ܝܬܘܢ 230 ܓܢܗ ܐܝܬ ܗܘܐ ܓܘ ܕܐܗܐ ܡܕܪܫܬܐ. ܓܘ ܕܐܗܐ ܡܕܪܫܬܐ ܝܐ dormitory ܬܢܚܢ ܡܘ ܝܠܗ. ܐܢܐ ܒܥܝܢ ܡܕܥܢܘܟܘܢ ܩܕ ܝܠ̈ܐ ܙܥܘܪ̈ܐ ܒܕܡܟܐ ܗܘܐ ܚܫ ܠܗ ܐܢܐ ܬܦܩ ܠܝ، ܐܝܟ ܡܝܙܐ ܕpicnic ܩܕ ܠܐܟܐ ܐܝܬܠܢ ܗܕܟܐ ܟܘܪܣܝܐ ܝܢܐ ܚܪܬܐ ܡܝܙܐ ܝܢܐ، ܓܘ basement ܠܐܟܐ، ܝܠ̈ܐ ܙܥܘܪ̈ܐ ܥܠ ܕܐܢܝ ܟܘܪܣܝܐ ܕܚܕ ܚܕܟܡܐ ܗܘܐ، ܬܡܐ ܒܕܡܟܐ ܗܘܐ، ܚܕܟܡܐ ܡܢ، ܕܘܟܬܐ ܠܝܬ ܗܘܐ، 80 ܓܢܗ ܕܘܟܬܐ ܗܘܐ، ܕܘܟܬܐ ܙܥܘܪܐ ܩܬܝ، ܐܝܢܐ 230 ܓܢܗ ܝܠ̈ܐ ܙܥܘܪ̈ܐ ܝܗܘܐ، ܟܠ ܙܐ ܝܗܘܐ ܠܐ ܒإجازة ܐܬܝܐ ܝܢܐ ܬܡܐ ܥܪܝܩܐ ܝܢܐ. ܗܘ ܡܢ ܬܡܐ ܗܘܐ ܚܕ ܒܚܕ ܡܢܝܗܝ ܐܬܐ ܠܗ ܥܒܪܗ ܐܡܝܪܗ ܢܘܪܟ، ܩܫܐ ܐܡܝܪܗ ܐܗܐ ܙܐ ܐܕܝܘܡ ܡܛܐ ܠܗ ܠܐܟܐ. ܚܕ ܓܘܢܩܐ ܗܘܐ، ما شاء الله، ܒܬ ܗܘܝ ܗܘܐ ܠܗ ܚܕ 12، 13 ܫܢ̈ܐ. ܒܣ ܡܠܘܟܘܢ ܚܕ ܫܟܠܐ ܩܕܡܝܐ. ܐܝܬܪ ܐܚܢܢ، ܐܢܐ ܐܢ ܚܙܝܬܘܢ ܒܚܫܒܢ ܬܡܐ ܒܬ ܗܘܝ ܠܝ ܚܕ ܫܟܠܐ ܚܕ ܕܘܟܬܐ. ܗܐ. ܐܢܝ ܝܠ̈ܐ ܙܥܘܪ̈ܐ، ܐܕܝܐ ܚܕ ܬܪܝ ܬܠܬܐ ܫܟܠ̈ܐ ܐܚܪܢܐ ܡܚܙܢܘܟܘܢ. ܐܢܝ ܚܕ ܒܙܐ، ܚܕܟܡܐ ܡܢܝܗܝ ܪ̈ܒܝܐ ܩܕ ܐܬܘܪ̈ܝܐ ܗܘܘ، ܐܢܝ ܙܐ ܥܪܝܩܐ ܗܘܘ، ܐܢܝ ܙܐ إجازة ܠܝܬ ܗܘܐ ܠܗܘܢ ܚܝܝ ܗܘܘ ܬܡܐ. ܠܫܢܐ English ܡܠܘܦܐ ܗܘܐ ܒܚܕ ܓܘܪܐ ܘܒܠܫܢܐ ܐܬܘܪܝܐ. ܐܢܐ ܒܘܫܪܝ ܚܕ ܬܪܝ ܡܢ ܪ̈ܒܝܬܐ، ܚܕ ܬܪܝ ܒܘܩܪ̈ܐ ܙܐ ܒܩܪܢ ܗܘܐ، ܐܝܬܪ ܗܘ ܫܟܠܐ ܐܚܪܢܐ ܒܣܡܐ ܠܘܟ. ܐܢܝ ܝܠ̈ܐ ܙܥܘܪ̈ܐ ܩܕ ܒܚܙܝܐ ܝܬܘܢ ܚܠܝ̈ܐ، ܫܛܪ̈ܢܐ، ܫܦܝܪ̈ܐ، ܐܢܝ ܚܕ ܢܝܓܪܢܝܬܐ ܗܡܫܐ ܓܘ ܥܝܢܝܗܝ ܒܚܙܝܐ ܝܘܢ ܗܘܐ. ܒܚܙܝܬܐ ܕܝܢ ܚܕ ܗܝܒܝ ܒܪܐ ܠܗ ܓܘܝܗܝ. ܒܚܫܒܐ ܚܕ ܐܢܫܐ ܢܘܟܪܝܐ ܐܬܝܐ ܝܠܗ ܒܝܐ ܝܠܗ ܚܕ ܫܘܠܐ ܥܒܕ ܩܬܗ، ܚܕ ܪܗܬܝܬܐ ܒܪܐ ܩܬܗ. ܗܘ ܩܫܐ ܩܕ ܒܚܙܝܐ ܝܬܘܢ ܐܗܐ ܝܠܗ، ܐܢܐ ܒܚܫܒܐ ܠܕܝ ܩܘܢܓܝܬܐ، ܝܘܢ ܫܢܝܐ ܒܚܕ ܡܢܕܝ، ܡܒܝܘܢܐ. ܐܗܐ ܗܘ ܩܫܐ ܗܘܐ ܩܕ ܥܪܝܩܐ ܗܘܐ ܡܢ ܐܝܪܢ. ܗܘ ܫܟܠܐ ܐܚܪܢܐ. ܐܗܐ ܪܒܝ ܝܠܗ، ܐܢܐ ܨܦܝܝ ܒܚܫܒܢ. ܐܗܐ ܚܕ ܪܒܝ ܝܠܗ ܩܕ ܠܫܢܐ ܣܘܪܝܝܐ ܡܩܪܘܝܐ ܗܘܐ، ܐܗܐ ܡܝܩܪܬܐ ܩܐ ܕܝܝ ܐܡܝܪܗ ܩܕ ܒܒܝ ܪܓܝܬܐ ܥܒܕܐ ܝܠܗ ܓܘ ܚܕ ܒܝܬܐ ܬܘܪܟܝܐ، ܐܢ ܚܙܝܬ ܐܗܘܠܬܐ ܡܘܕܝ ܦܨܠܐ، ܒܡܘܕܝ ܦܨܠܐ ܩܬܗ ܚܘܪܟ ܝܗܒܢܐ، ܪܒܐ ܓܙܢܬܐ ܝܠܗ ܠܐ ܡܨܢ ܬܢܢ، ܐܝܢܐ ܐܡܝܪܢ ܐܒܗ̈ܐ ܐܚܪ̈ܢܐ ܓܘ ܓܢܓܠ ܒܚܝܐ ܝܢܐ، ܓܘ ܕܫܬܐ ܒܚܝܐ ܝܢܐ، ܐܒܗ̈ܬܐ. ܩܕ ܐܢܐ ܗܝܟ ܥܕܢܬܐ ܠܐ ܒܘܫ ܠܝ ܬܦܩܢ ܒܝܗ. ܐܝܬܪ، ܐܕܝܐ ܐܗܐ ܫܟܠܐ ܐܚܪܝܐ ܝܠܗ ܩܕ ܐܝܬܠܝ، ܐܢܐ ܩܬܘܟܘܢ ܒܝܗ ܡܚܙܢܗ. ܠܐ ܡܕܥ ܓܘ ܕܐܗܐ ܒܪܐ ܡܘܓܒ ܒܚܙܝܐ ܝܬܘܢ. ܐܝܢܐ ܦܪܨܘܦܐ ܪܒܐ ܢܒܝܠܐ، ܪܒܐ ܚܘܪܐ، nutrition ܚܕܟܐ ܓܘܗ، ܐܟܠܬܐ ܡܐܟܘܠܬܐ ܪܒܐ ܚܕܟܐ ܗܘܐ. ܐܢܐ ܚܕ ܡܝܩܪܐ ܐܝܬ ܗܘܐ ܩܕ ܩܬܝ ܐܢܝ ܫܘܠܢ̈ܐ ܥܒܝܕ ܠܗ ܡܘܬܦܩ ܠܗ، ܫܡܗ ܝܗܘܐ ܟܢܓܝܙ، ܬܘܪܝܗܒܐ ܗܘܐ. ܡܢܗ ܛܠܒ ܠܝ ܩܕ ܒܩܪ ܚܙܐ ܐܢ ܐܚܢܢ ܒܥܝܐ ܚܕܟܐ ܚܠܒܐ، ܓܘ ܚܕ ܫܝܫܐ ܙܥܘܪܐ ܚܕܟܐ ܚܠܒܐ. ܩܕ ܐܢܝ 230 ܓܢܝܗܝ ܝܗܒܚ ܝܘܡܐ ܚܕ ܕܢܐ، ܟܡܐ ܒܬ ܗܘܝܐ. ܐܝܬܪ، ܐܘܢ ܙܐ ܒܣܝܡܐ ܚܕ ܚܘܫܒܘܢܐ ܥܒܝܕ ܠܗ ܝܗܒ ܠܗ ܩܬܝ، ܩܕ ܐܬܚ ܐܡܪܝܟܐ ܫܘܠܐ ܡܟܡܚ، ܝܗܒܚ ܩܐ ܩܫܐ، ܐܢܝ ܚܕ ܦܠܝ ܠܗܘܢ ܓܘ ܕܐܢܝ ܝܠ̈ܐ ܙܥܘܪ̈ܐ، ܒܠܟܐ ܚܕ ܡܢܕܝ ܨܠܡ ܐܙܠ ܓܘ ܦܓܪܗ. ܐܝܢܐ ܗܝܟ ܥܕܢܬܐ ܩܣܡܬ ܦܪܣܬ ܩܐ ܕܝܝ ܠܐ ܦܝܫܠܗ ܝܗܒܠܬܐ ܩܕ ܐܢܝ ܙܘܙ̈ܐ ܡܨܡ ܓܡܥܢ ܗܘܐ ܠܗ ܫܕܪܢ ܗܘܐ ܠܗܘܢ ܩܬܗ ܒܫܡܢ ܬܢܝܢ. ܐܝܢܐ ܚܒܪܐ ܗܘܐ ܠܗ ܠܝ ܩܕ ܚܕ 6000 ܕܘܠܪ̈ܐ ܦܝܫ ܠܗܘܢ ܓܡܝܥܐ. ܐܝܬ ܕܡܕܢܚܐ ܓܘ Los Angeles، ܩܫܐ ܓܝܘܪܓܝܣ، ܠܐ ܡܚܠܛܐ، 6000 ܕܘܠܪ̈ܐ ܫܘܕܪܗ ܩܐ ܩܫܐ. ܠܐ ܡܚܠܛܐ، ܕܘܙ ܝܠܗ ܡܝܩܪܐ ܩܫܐ. ܒܚܫܒܢ 6000 ܗܘܐ. ܠܐ ܝܬܘܢ ܒܬܟܪܐ. ܐܝܬ ܚܪܬܐ ܩܫܐ ܩܐ ܕܝܝ ܚܕ ܟܬܒܐ ܟܬܒ ܠܗ، ܐܢܐ ܡܢ ܕܐܗܐ ܐܚܪܢܐ ܒܥܝܢ، ܐܚܟܝ ܒܥܝܢ ܐܗܐ ܩܐ ܕܝܘܟܘܢ ܡܕܥܢ ܩܬܘܟܘܢ ܐܙܠܝ، ܩܐ ܕܝܝ ܟܡ ܪܒܐ ܟܪܡܘܬ ܐܝܬ ܠܗ. ܐܢܝ ܩܕ ܒܚܙܝܐ ܝܬܘܢ، ܠܐ ܒإجازة ܒܚܝܐ ܝܢܐ، ܐܢܝ ܩܘܪܒܐ 5 ܫܢ̈ܐ ܡܢ ܩܕܡ ܐܕܝܐ ܝܠܗ، ܐܢܝ ܚܕ ܐܕܝܐ ܓܘܪܘܣܐ ܝܢܐ. ܐܢܐ ܠܐ ܡܕܥ ܐܢܝ ܡܢܝ ܒܓܘܪܝ ܐܝܟܐ ܒܬ ܦܠܚܝ. ܐܢܝ ܚܕ ܐܚܢܢ ܬܠܘܩܐ ܝܘܚ. ܐܢܝ ܐܚܢܢ ܬܠܘܩܐ ܝܘܚ. ܣܝܦܐ ܐܢ ܐܚܬܘܟܘܢ ܓܗܐ ܗܝܪܚ، ܐܢܝ ܠܐ ܫܒܩܚ ܬܠܩܝ. ܐܗܐ ܢܝܫܐ ܕܣܝܦܘܠ. ܚܡܝܬܐ ܕܓܘܢܩ̈ܢ ܝܠܢ ܒܕܪ ܡܢ ܐܬܪܐ، ܓܘ ܐܬܪܐ، ܐܗܐ ܚܕ ܡܢ ܫܘܠܢ̈ܐ ܝܠܗ. ܐܗܐ ܟܬܒܐ ܝܠܗ ܩܕ ܩܫܐ ܩܕܝܫ ܫܘܕܪܗ ܠܗ، ܚܕ ܐܚܪܢܐ ܚܘܫ. ܐܗܐ ܒܚܙܝܐ ܝܬܘܢ ܠܐܟܐ ܒܟܬܒܝ 230 ܓܢܝܐ ܝܢܐ، ܬܡܐ ܙܐ ܚܕ ܛܝܡܐ ܝܗܒܠܗ ܩܬܝ ܩܕ ܡܢܝ ܗܝܪܬܐ ܛܠܝܒܐ ܝܠܗ، ܩܘܪܒܐ 10 ܝܘܪܘ ܝܗܒܐ ܝܗܘܐ. ܐܘ ܐܚܪܢܐ ܚܘܫ. ܠܐܟܐ ܛܠܝܒܐ ܝܠܗ ܩܕ ܡܒܣܡܐ ܠܘܟܘܢ ܟܡܐ ܡܨܝܬܘܢ ܩܕܝ ܗܝܪܬܐ ܫܕܪܝܬܘܢ. ܐܗܐ ܚܘܫܒܘܢܐ ܕܒܢܟ ܝܠܗ، ܐܗܐ address ܝܠܗ، ܟܡܐ ܡܨܝܬܘܢ ܗܝܪܝܬܘܢ. ܐܗܐ address ܝܠܗ. ܐܗܐ ܟܬܒܐ ܫܘܕܪܗ ܗܘܐ ܩܬܝ، ܐܝܢܐ ܗܕ ܡܪܢ ܚܕ ܦܪܣܬ ܕܠܐ ܒܘܫ ܪܝܡܐ ܟܚܡ ܗܘܐ ܩܕ ܥܒܕܢ ܗܘܐ ܠܗ. ܐܚܢܢ ܣܝܦܘ، ܐܕܝܐ ܐܙܚ ܒܫܘܠܢ̈ܐ ܕܩܕ ܥܒܝܕܬܐ ܝܠܗ. ܐܚܢܢ ܣܝܦܘ ܒܘܫܪܬܐ ܝܠܗ ܓܘ ܫܢܬܐ ܕܥܒܪ، ܬܦܩܬܐ ܗܘܐ ܕܐܢܝ ܒܚܕ ܬܪܝ ܦܪ̈ܨܘܦܐ ܪܒܐ ܐܢܢܩܝ̈ܐ ܕܚܘܟܡܐ ܕܐܡܪܝܟܐ. ܚܕ ܡܢܝܗܝ ܝܗܘܐ ܓܘܢ ܒܘܠܬܘܢ ܩܕ ex United Nation، president ܓܘ United Nation، ex American ambassador ܝܗܘܐ ܓܘ United Nation. ܬܦܩ ܠܝ ܡܢܗ ܐܚܘܠܬܐ ܕܐܬܘܪ̈ܝܐ ܬܘܢܝܐ ܠܝ ܓܘ ܓܪܒܝܐ، ܐܡܪܝ ܟܡܐ ܓܠܕܐ ܚܕ ܬܦܩܬܐ ܡܢܝ ܒܘܬ، ܐܢܐ ܒܝܢ ܒܘܫ ܪܒܐ ܫܡܥܢ. ܗܘ ܦܪܨܘܦܐ ܐܚܪܢܐ ܝܗܘܐ ܡܝܟ ܐܢܬܘܢܘܝܟ ܩܕ ܝܠܗ supervisor ܕLos Angeles. ܡܝܩܪܐ ܡܝܟ ܐܢܬܘܢܘܝܟ ܚܕ territory ܪܒܐ ܓܘܪܬܐ ܐܝܬܢ ܓܘ ܚܘܟܡܗ. ܗܘ ܒܣܝܡܐ ܡܝܩܪܐ ܓܘܙܦ ܩܕ ܝܢ ܡܘܬܦܩ ܠܗ ܒܝܗ، ܣܒܪܝ ܐܬܡܢ ܡܢ ܝܗܘܐ ܓܗܐ ܕܩܕܡܬܐ، ܪܒܐ ܒܣܝܡܦܬܝܐ ܩܡ ܩܒܠ ܠܢ، ܘܪܒܐ ܦܫܡ ܠܗ ܗܠܒܬ ܟܠ ܦܫܡܢܐ ܒܐܚܘܠܬܐ ܕܐܬܘܪ̈ܝܐ ܩܕ ܓܘ ܓܪܒܝܐ. ܓܗܐ ܕܬܪܝ ܬܦܩ ܠܢ ܒܝܗ ܒܘܬ ܚܛܪ ܕܐܚܢܢ ܬܘܚܡܢܢ ܩܕ ܚܪܬܐ ܕܡܕܥܢܘܟܘܢ ܚܕ monument ܡܬܚܢ ܓܘ Los Angeles، ܩܕ ܝܢ ܪܒܐ ܗܝܪܢܐ ܕܦܬܪܗ ܗܘܐ ܠܗ، ܪܒܐ ܡܢܕܝܢ̈ܐ، ܗܠܒܬ ܚܕ ܬܪܝ ܦܪ̈ܨܘܦܐ ܕܣܝܦܘ ܙܐ ܡܢ ܐܬܝܐ ܗܘܘ، ܐܝܬܪ address ܝܗܒܠܗ ܩܕ ܐܡܝܪܗ ܐܗܐ county ܝܠܗ، ܐܚܬܘܟܘܢ ܓܪܓ ܡܢ county، ܚܪܬܐ city، ܚܪܬܐ federal ܓܪܓ إجازة ܫܩܠܝܬܘܢ ܐܝܟܐ ܒܥܝܬܘܢ ܡܬܝܬܘܢ. ܩܕܡܬܐ ܬܘܚܡܢܢ ܩܕ ܐܚܢܢ ܐܬܚ ܚܕ ܕܘܟܬܐ ܪܒܐ ܨܦܝܝ ܡܬܚ ܠܗ، ܩܡ courthouse ܕVan Nuys ܡܬܚ ܠܗ، ܝܢ ܓܘ downtown Los Angeles ܡܬܚ ܠܗ. ܐܗܐ ܡܢܕܝ ܚܕ ܡܢܕܝ ناممكن ܝܗܘܐ، ܐܬܚ ܕܘܟܢ̈ܐ ܡܬܝܬܐ. ܚܪܬܐ ܣܒܪܝ ܐܬܡܢ ܩܕܝ ܐܡܝܪܗ ܩܕ ܐܝܟܐ ܕܗܘܝܐ ܓܘ Los Angeles ܗܘܝܐ، ܓܘ public area ܗܘܝܐ، ܝܥܢܝ ܐܗܐ ܨܦܝܝ publicity ܟܐ ܡܨܐ ܗܘܝܐ ܓܘ ܟܠ ܕܘܢܝܐ ܩܕ ܚܕ ܕܐܢܐ monument ܦܝܫܠܗ ܡܘܬܝܬܐ ܓܘ Los Angeles، ܩܬܗ ܒܣ ܬܢܢܘܟܘܢ. ܚܪܬܐ ܫܢܬܐ ܕܥܒܪ ܚܕ ܕܐܢܐ ܩܐ ܓܗܐ ܕܩܕܡܬܐ ܒܘܫܪܢ ܚܕ 5K، 10K، ܚܕ ܪܚܬܐ ܡܬܚ ܗܘܐ، ܩܕ ܒܬ ܦܝܫܐ ܗܘܡܙܡܬܐ ܒܣܗ ܒܡܠܝܘܬܐ. ܐܗܐ ܚܕ ܡܢܬܝܢܬܐ ܗܘܐ ܩܐ ܕܝܢ، ܠܝܬ ܗܘܐ ܠܢ ܣܦܪܬܐ ܣܒܒ ܓܗܐ ܕܩܕܡܬܐ ܗܘܝܬܐ ܗܘܐ، ܒܝܕܥܝܐ ܝܘܚ ܓܗܐ ܐܚܪܬܐ ܒܘܫ ܒܬ ܡܢܬܝܚ ܒܝܗ. ܗܪ ܒܕܗܝ ܥܕܢܬܐ ܣܝܦܘ support ܥܒܝܕܐ ܝܠܗ ܚܕܟܡܐ organizations ܩܕ ܚܫ ܠܗܘܢ ܬܦܩ ܠܗܘܢ ܓܘ Washington ܒܡܫܬܐܠܢ̈ܐ ܕܚܘܟܡܐ ܕܐܡܪܝܟܐ، ܝܗܘܐ Assyrian Aid Society، ܝܗܘܐ AMO، ܝܗܘܐ ܚܕܟܡܐ ܓܒ̈ܐ ܐܚܪ̈ܢܐ. ܣܝܦܘ ܒܟܠ ܠܒܗ ܐܗܐ support ܥܒܝܕܐ ܠܗ، ܘܚܕܪܝܐ ܒܝܕܥܝܐ ܡܢܬܝܢܬܐ ܝܗܘܐ ܐܗܐ ܬܦܩܬܐ. ܗܘ ܡܢܕܝ ܐܚܪܢܐ ܩܕ ܥܒܝܕ ܠܗ ܩܕ ܕܐܗܐ، ܚܫ ܠܢ ܬܦܩ ܠܢ، ܐܢܐ ܚܕ ܟܬܒܐ ܟܬܒ ܠܝ ܓܘ University of Columbia، ܓܘ ܡܓܠܬܐ ܕinternet، ܬܪܝ ܝܢ ܬܠܬܐ ܕܐܢܝ ܟܬܒ̈ܐ ܟܬܒ ܠܝ ܒܘܬ ܐܚܘܠܬ ܕܣܝܦܘ ܩܬܝܬܘܢ ܝܠܝ، ܟܐ ܓܣܩܬ. ܩܬܝ ܟܬܒܐ ܟܬܒ ܠܝ ܪܒܐ ܒܚܕܝܐ ܝܘܢ ܘܡܫܬܒܗܘܪܐ ܝܘܢ ܩܕ ܒܘܫܪܢ ܩܒܠܝ ܠܗ ܣܝܦܘ ܫܪܝܟܐ ܓܘ ܚܕ conference ܩܕ ܓܘ Germany Bonn، ܫܘܦܐ ܒܫܩܠܐ ܗܘܐ ܓܘ December 11 ܝܪܚܐ ܕܫܢܬܐ ܕܥܒܪܐ. ܗܠܒܬ ܟܠ ܚܪܓ، ܟܠ ܡܐܟܘܠܬܐ، ܟܠ ܡܢܕܝ ܦܝܫܬܐ ܗܘܐ ܦܘܪܝܬܐ، ܐܢܐ ܚܫ ܠܝ ܬܡܐ، ܘܐܚܟܝ ܒܝܘܡܐ ܬܢܢ ܗܘܐ ܠܘܟܘܢ، ܥܕܢܬܐ ܕemail ܡܢ secretary ܕUniversity of Columbia ܒܐܬܝܐ ܗܘܐ ܒܝܕܝ، ܬܡܢܝܐ ܕܐܢܝ email ܐܝܬ ܗܘܐ ܓܘܗ. ܐܢܐ ܒܚܫܒܐ ܝܘܢ ܐܚܟܝ ܬܡܢܝܐ ܓܢܝܗܝ ܒܬ ܗܘܝ ܬܡܐ. ܥܕܢܐ ܡܛܐ ܠܝ ܬܡܐ register ܥܒܝܕܐ ܠܝ ܓܢܝ، ܒܘܩܪܝ ܐܡܝܪܝ ܠܐܟܐ ܟܡܐ ܓܢܝܗܝ ܐܝܬ، ܚܙܐ ܠܝ ܚܕܪܝܐ ܐܢܫ̈ܐ. ܐܝ ܒܟܬܐ ܐܡܝܪܗ، ܒܪܬܐ ܐܡܝܪܗ، mostly ܓܢܝܗܝ ܐܢܫ̈ܐ ܐܝܬܢ ܠܐܟܐ ܓܡܝܥܐ ܝܢܐ ܩܐ ܕܐܗܐ conference. ܚܪܬܐ ܒܘܫ ܒܘܩܪܝ، ܐܡܝܪܗܘܢ ܙܘܕܐ ܡܢ 70 ܐܬܪ̈ܘܬܐ ܐܬܝܐ ܝܢܐ ܓܘ ܕܐܗܐ ܫܪܝܟܐ ܝܢܐ. ܚܘܒ ܐܚܢܢ ܐܬܪܐ ܠܝܬ ܗܘܐ ܠܢ، ܐܝܢܐ ܚܘܒ ܐܚܢܢ ܣܝܦܐ ܕܘܟ ܬܡܐ. ܫܘܠܐ ܠܝܬ ܠܝ، ܗܘܡܙܡ ܠܢ، ܚܕܟܡܐ ܬܦܩܝܬ̈ܐ ܗܘܐ ܠܗܘܢ. ܐܝܬ ܗܘܐ ܠܢ ܓܡܥܝܬ̈ܐ ܦܪܝܫܐܝܬ، ܟܠ ܐܬܪܐ ܟܬܪܘ ܬܢܘܝܐ ܝܗܘܐ. ܢܝܫܐ ܕܐܗܐ ܝܗܘܐ ܝܗܒܠܬܐ ܫܩܠܬܐ ܕܡܘܝܕܠܐ، ܐܬܪ̈ܘܬܐ ܝܗܒܠܬܐ ܫܩܠܬܐ ܩܪܒܢܬܐ ܕܠܘܝܕܠܐ، ܐܢ ܟܬܪܐ ܐܝܬ ܗܘܐ ܠܗܘܢ. ܐܝܬ ܫܡܐ ܡܘܬܒܐ historical dialogue. ܩܛܠܐ ܕܩܕ ܡܢ ܩܕܡ ܗܕܐ ܦܝܫܐ ܝܢܐ ܗܘܝܐ، ܘܐܕܝܐ ܡܘܕܝ ܥܓܙܝܬ̈ܐ ܐܝܬܢ. ܐܢܐ ܒܥܝܢ ܬܢܢܘܟܘܢ، ܐܗܐ ܗܝ ܓܡܥܝܬܐ ܝܗܘܐ، ܐܝܬ ܗܘ ܫܟܠܐ ܐܚܪܢܐ ܫܘܬܐܣܐ ܠܗ ܐܗܐ ܡܝܩܪܐ ܝܗܘܐ ܗܘܝܐ foreign minister ܕGermany، ex foreign minister، ܩܕ ܐܗܐ ܫܘܬܐܣܐ ܠܗ conference. ܝܘܡܐ ܕܚܪܬܐ ܝܗܘܐ ܚܕ، ܓܪܓ ܫܪܝܟܚ ܗܘܐ ܓܘ workshop، ܐܝܬܪ ܡܢ ܟܠ ܕܐܢܝ ܐܬܪ̈ܘܬܐ، 11 ܐܬܪ̈ܘܬܐ، 11 ܐܬܪ̈ܘܬܐ ܦܝܫ ܠܗܘܢ ܦܪ̈ܝܫܐ. ܚܕ ܡܢܝܗܝ ܝܗܘܐ ܣܝܦܘ، ܐܚܢܢ ܙܐ ܦܝܫ ܠܢ ܦܪ̈ܝܫܐ ܓܘܗ، ܩܕ ܐܗܐ ܐܢܐ ܪܒܐ ܒܚܕܝܐ ܝܘܢ ܒܝܗ، ܩܕ ܓܘ ܕܐܢܝ ܚܕ ܐܚܟܝ ܐܬܪ̈ܘܬܐ ܦܝܫ ܠܗ ܣܝܦܘ ܐܬܝܬܐ ܦܪܝܫܐ ܠܗܘܢ، ܩܕ ܚܕ presentation ܗܘܝ ܠܗ، ܚܕ ܡܘܕܥܢܘܬܐ ܝܗܒܐ ܒܘܬ ܚܝܘܬܐ ܕܐܬܘܪ̈ܝܐ. ܫܪܝܬܐ ܕܗܡܙܡܬܝ ܐܗܐ ܝܗܘܐ ܩܕ ܐܢܐ ܥܕܢܐ ܕܗܡܙܘܡܐ ܝܘܢ ܗܘܐ ܡܢ ܪܒܐ ܐܢܫ̈ܐ ܥܠ ܟܘܬܪܐ ܝܐ ܒܕܪ ܓܘ ܥܕܢܐ ܪܒܐ ܡܢܝܗܝ ܐܨܠܢ ܠܐ ܝܗܘܐ ܒܝܕܥܐ Assyrian ܡܐ ܝܢܐ، ܡܘ ܝܢܐ. ܐܝܬܪ ܫܪܝܬܐ ܕܗܡܙܡܬܝ ܐܗܐ ܝܗܘܐ ܩܕ ܪܒܐ ܒܫܡܢ ܓܘ ܕܐܗܐ ܕܘܪܐ، ܩܕ ܟܠ ܡܢܕܝ ܦܬܝܚܐ ܝܠܗ ܩܐ ܡܝܢܐ ܟܠ ܐܢܫ̈ܐ، ܐܝܬܢ ܗܠܐ ܐܬܪ̈ܘܬܐ ܝܢ ܦܪ̈ܨܘܦܐ ܩܕ ܠܐ ܝܢܐ ܒܝܕܥܐ ܒܘܬ ܐܬܘܪ̈ܝܐ. ܐܗܐ ܡܢܕܝ ܙܐ ܬܢܢ ܩܬܘܟܘܢ. ܫܪܝܟܢ̈ܐ ܓܘ ܕܐܗܐ conference، ܟܠ ܝܗܘܐ ܕܟܬܘܪ̈ܐ، PhD، ܪ̈ܒܝܐ، ܦܪܘܦܣܘܪ̈ܐ، ܠܐ ܝܗܘܐ. ܬܪܝ ܕܐܢܝ foreign ministers ܐܝܬ ܗܘܐ. ܒܥܝܢ ܬܢܢ ܐܝܬ ܗܘܐ ܚܕܟܡܐ ܐܢܝ ܙܐ ܠܐ ܝܗܘܐ ܒܝܕܥܝܐ ܒܘܬ ܐܬܘܪ̈ܝܐ. ܐܝܬ ܗܝ ܗܡܙܡܬܝ ܐܚܪܝܬܐ ܩܕ ܗܘܡܙܡ ܠܝ، ܐܗܐ ܝܗܘܐ ܩܕ ܡܘܕܥ ܠܝ ܚܕ ܩܘܠܝܐ ܬܫܥܝܬܐ ܕܐܬܘܪ ܝܘܒܠܝ، ܬܘܢܝܐ ܠܝ، ܚܪܬܐ ܙܠܘܡܝܐ ܩܕ ܦܝܫܐ ܝܢܐ ܗܘܝܐ، ܡܢ ܬܝܡܘܪ ܠܢܓ ܕܘܟܚܢ، ܡܢ ܐܬܐܬܘܪܟ ܕܘܟܚܢ، ܡܢ Young Turks ܕܘܟܚܢ، ܬܘܪܟܝܐ ܕܘܟܚܢ، ܣܡܝܠܐ ܕܘܟܚܢ، ܘܩܘܪܕܝܐ ܕܘܟܚܢ، ܐܢܝ ܟܠܗ ܡܘܕܥܐ ܠܝ ܥܪܒܝܐ ܩܕ ܡܘܕܝ ܦܨܠܐ ܩܐ ܕܝܢ ܩܛܝܠܐ ܝܢܐ، ܡܘ ܝܢܐ ܥܒܝܕܐ. ܐܝܬ ܚܪܬܐ ܡܢܝܗܝ ܛܠܒ ܠܝ، ܐܝܟ ܣܒܒ reconciliation ܝܗܘܐ، ܡܢܝܗܝ ܛܠܒ ܠܝ ܩܕ ܟܠܘܟܘܢ ܐܚܬܘܟܘܢ ܐܬܪ̈ܘܬܐ ܐܕܝܐ ܩܠܐ ܕܝܢ ܐܬܘܪ̈ܝܐ ܒܫܡܥܐ ܝܬܘܢ، ܚܕ ܦܪܣܬ ܝܠܗ ܒܥܝܢ ܐܚܬܘܟܘܢ ܝܕܥܝܬܘܢ ܩܕ ܐܬܘܪ̈ܝܐ ܟܪ̈ܣܛܝܢܐ ܓܘ ܡܘܕܝ ܐܗܘܠ ܝܢܐ، ܓܘ ܚܕܟܡܐ ܐܬܪ̈ܘܬܐ ܠܐ ܟܪ̈ܣܛܝܢܐ. ܐܝܬ ܗܘܐ ܬܡܐ ܬܘܪܟܝܐ، ܐܝܬ ܗܘܐ ܬܡܐ ܐܪܡܢܝܐ، ܡܥܓܒܢܬܐ ܝܠܗ ܩܕ ܡܕܥܢܘܟܘܢ ܩܕ ܚܕ ܦܪܘܦܣܘܪ، ܚܕ ܒܪܬܐ، ܦܪܘܦܣܘܪ ܕUniversity ܕܐܣܛܢܒܘܠ، ܡܚܠܝܬܐ ܛܠܒ ܠܗ ܡܢ ܚܕ ܐܪܡܢܝܬܐ ܩܕ ܐܗܐ ܩܛܠܐ ܕ1914، 1915 ܒܘܬ ܐܪܡܢܝܐ ܗܘܝܐ ܝܠܗ. ܡܚܠܝܬܐ ܛܠܒ ܠܗ، ܐܢܐ ܥܓܒ ܠܝ ܕܡܓܕ. ܐܝܬܪ ܐܝܬ ܗܘܐ ܦܠܣܛܝܢܝ ܡܢ ܐܝܣܪܐܝܠ ܗܡܙܘܡܐ، ܗܪ ܗܕܟܐ reconciliation. ܐܝܬܪ ܐܢܐ ܩܕ ܗܡܙܡܬܝ ܗܘܡܙܡ ܠܝ، ܐܢܐ ܕܪܝ ܐܡܝܪܝ ܩܬܗ، ܦܪܘܦܣܘܪ، رئيس دانشگاه University Columbia ܬܡܐ ܗܘܐ. ܐܡܝܪܝ ܐܢܐ ܐܝܬܠܝ ܚܕ ܒܘܩܪܐ، ܚܒܪ̈ܢܝ ܠܐ ܝܢܐ ܦܪܝܩܐ، ܚܕ ܫܪܓܐ ܐܝܬ ܗܘܐ، 10 ܕܩܝܩ̈ܐ ܟܡ ܣܝܒܐ ܥܕܢܐ. ܫܪܓܐ ܠܐ ܝܠܗ، ܐܡܝܪܝ ܐܢ ܐܢܐ ܚܒܪܝ ܠܐ ܝܠܗ ܦܪܝܩܐ، ܐܡܝܪܝ ܐܢܐ ܚܕ ܟܬܪܐ ܐܝܬܠܝ. ܐܡܝܪܝ ܐܚܬܘܟܘܢ ܡܘܝܕܠܐ ܒܫܘܪܐ ܝܬܘܢ ܗܘܐ، ܗܡܙܡܝܬܘܢ ܗܘܐ ܚܕ ܐܬܪܐ ܡܢ ܕܗܘ ܐܬܪܐ ܐܚܪܢܐ، ܒܠܟܐ ܟܬܪܐ ܕܥܘܝܕܠܐ ܫܪܝܬܘܢ ܗܘܐ ܠܗ ܝܢ ܩܐ ܥܘܝܕܠܐ ܦܪܡܝܬܘܢ. ܐܝܢܐ ܐܢܐ ܟܬܪܝ ܝܠܗ ܡܢ ܚܕ ideology، ܡܢ ܚܕ ܬܚܡܢܬܐ ܪܘܝܚܬܐ، ܩܕ ܣܪܗܕ ܠܝܬ ܠܗ، national ܩܬܝ. ܐܣܠܡ ܝܠܗ. ܐܢܐ ܠܐ ܡܨܢ ܡܢ ܡܢܝ ܟܐ ܡܨܢ ܐܢܐ ܐܝ ܝܗܒܠܬܐ ܫܩܠܬܐ ܥܒܕܢ. ܡܢܘܟܘܢ ܣܦܪܬܐ ܐܝܬܠܝ ܩܕ ܗܝܪܝܬܘܢ ܠܝ. ܬܓܒܪܢܐ ܕUniversity of Columbia ܐܡܝܪܗ، it's a valid point، ܚܕ ܕܩܪܢܬܐ، ܗܡܙܡܬܐ ܝܠܗ، ܚܘܒ، ܡܘܝܬܘܢ ܬܚܡܘܢܐ ܒܣܘ. ܟܠ ܡܢ ܚܕ ܚܒܪܐ ܐܡܝܪܗ، ܬܠܬܐ ܐܪܒܥܐ ܓܢܝܗܝ ܥܕܢܐ ܕܗܡܙܘܡܐ ܗܘܐ ܦܠܝܛ ܠܗܘܢ ܚܫ ܠܗܘܢ، ܚܕ ܡܢ ܒܝܕܥܝܐ ܝܗܘܐ ܡܢ أذربيجان، ܐܘܢ ܚܫ ܠܗ. ܐܝܢܐ ܟܡܐ ܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܐܬܐ ܠܗܘܢ ܩܕܡܝ. ܚܕ ܕܐܢܐ ܡܝܩܪܐ ܐܝܬ ܗܘܐ ܡܢ، ܐܬ ܝܪܝܟܐ ܗܘܐ basketball ܛܠܢܐ ܗܘܐ، ܟܘܣܘܣ ܐܬܘܝܬܐ ܕܪܝܘ ܗܘܐ، ܐܝܢܐ ܪܒܐ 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 ܝܠܝܦܐ ܐܢܫܐ ܗܘܐ. ܐܘܢ ܐܝܕܘ ܐܬܘܝܬܐ ܥܒܝܕܐ ܠܗ ܩܬܝ، ܐܡܝܪܗ ܡܝܩܪܐ ܒܝܬ ܒܒܐ، ܐܚܬܘܢ ܐܝܬ ܗܘܐ ܠܘܟܘܢ ܗܡܝ ܪܒܝ، ܐܚܬܘܢ ܐܝܬ ܗܘܐ ܠܘܟܘܢ ܡܪܕܘܬܐ، ܐܚܬܘܟܘܢ ܟܠܗ ܚܝܘܬܐ ܐܕܝܐ ܩܕ ܦܘܠܚܢܐ ܝܠܗ ܓܘ ܐܕܝܐ، ܡܪܕܘܬܐ ܐܚܢܢ ܫܩܝܠܐ ܝܘܚ ܡܢ ܕܝܘܟܘܢ ܝܠܗ. ܟܬܐ ܕܝܘܟܘܢ ܝܠܗ ܨܠܝܒܐ. ܗܠܒܬ ܡܥܢܝܐ ܐܚܢܢ ܟܪܣܛܝܢ̈ܐ ܝܘܚ، ܐܢܝ ܬܡܐ ܝܢܐ ܩܕ ܒܩܛܠܢ ܝܢܐ. ܒܟܡܝܘܬܐ ܕܚܒܪܗ ܕܘܙ ܝܗܘܐ، ܐܝܢܐ ܐܢܐ ܓܗܐ ܚܕ ܓܘܘܒܢ ܗܘܐ ܠܗ. ܓܘܘܒܝ ܙܐ ܐܗܐ ܗܘܐ ܩܕ ܩܬܗ، ܐܡܝܪܝ ܚܘܒ، ܐܚܢܢ ܚܕ ܕܘܟܬܐ ܦܝܫܐ ܝܘܚ ܒܝܗ. ܡܢ ܕܐܝܒܐ ܟܢܓܙ ܐܬܝܐ ܝܠܗ، ܠܡܕܐ ܡܢܝ ܐܬܝܐ ܝܠܗ، ܡܢ ܕܐܝܒܐ ܐܝܪܢܝ̈ܐ ܐܬܝܐ ܝܢܐ، ܡܢ ܕܐܝܒܐ ܪܘܡ ܐܬܝܬܐ ܝܠܗ، ܝܘܢܢ ܐܬܝܬܐ ܝܠܗ، ܗܠ ܟܠ ܠܐܟܐ ܦܠܫܐ ܠܐܟܐ ܗܘܝܐ ܝܠܗ ܓܘ ܚܘܕܝ ܕܐܩܠܐ ܐܚܢܢ ܚܝܫܚ. ܐܝܬܪ ܐܗܐ ܗܘܐ ܩܕ ܐܚܢܢ ܕܘܙ ܝܠܗ ܥܠ ܟܪܣܛܝܢܘܬܐ ܗܝܡܢܘܬܐ ܡܘܕܝ ܝܠܗ، ܐܝܢܐ ܒܫܡܢ ܬܢܘ ܩܕ ܕܘܟܬܐ ܕܝܢ ܚܕ ܕܘܟܬܐ ܝܗܘܐ ܩܕ ܦܠܫܐ ܟܠ ܡܢܕܝܢ̈ܐ ܬܡܐ ܗܘܝܐ ܝܗܘܐ. ܐܗܐ ܬܦܩܬܐ ܐܝܬ ܠܗ ܚܕ ܐܫܝܬܐ ܙܐ ܡܢܢ ܟܝܬܝܐ ܥܒܝܕ ܠܗܘܢ ܩܕ ܐܢܐ ܐܡܝܪܝ ܠܐ ܡܨܢ ܫܪܝܟܢ، ܪܒܐ ܒܚܕܝܐ ܝܘܢ ܩܕ ܬܢܐ ܣܒܪܝ ܥܬܡܢ، ܫܬܐܣܢܐ ܕܣܝܦܘ، ܡܢ ܛܠܒ ܠܝ ܩܕ ܫܪܝܟ ܗܘܐ ܠܗ ܦܘܠܚܢܐ ܩܕ ܐܡܨ ܐܫܝܬܐ ܐܙܠ، ܐܫܝܬܐ ܒܬ ܗܘܝܐ ܝܥܢܝ ܓܘ ܓܢܗ ܢܝܘܝܘܪܟ. ܒܥܝܢ ܡܕܥܢܘܟܘܢ ܩܕ ܐܕܝܐ ܡܘܕܝ ܝܠܗ ܥܒܕܐ ܣܝܦܘ، ܐܚܘܠܬ ܕܐܬܘܪ̈ܝܐ ܘܗܝ ܥܕܢܐ. ܒܘܬ ܐܕܝܐ ܒܥܝܢ ܡܕܥܢܘܟܘܢ ܚܕ ܐܢܐ video ܐܝܬ ܠܝ ܐܢܐ، ܒܣܡܐ ܠܘܟ ܡܚܙܝܬ ܠܗ. ܒܚܫܒܢ ܗܘܝܬܐ ܝܠܗ ܓܘ ܚܕ ܐܬܪ̈ܘܬܐ ܓܘ ܠܝܒܝܐ ܒܚܫܒܢ ܗܘܝܬܐ ܝܠܗ. ܩܕ ܒܬ ܚܘܝܪ̈ܘܬܐ ܟܪ̈ܣܛܝܢܐ، ܠܐ ܡܫܠܡܢ̈ܐ، ܝܗܘܕܝ̈ܐ ܒܩܛܠܐ ܝܢܐ. ܚܪܬܐ ܗܕ ܒܚܙܝܐ ܝܬܘܢ، ܒܬ ܚܘܝܪ̈ܘܬܐ ܒܚܪܒܐ ܝܢܐ، ܡܚܪܘܒܐ ܝܢܐ، ܒܚܙܝܐ ܝܬܘܢ ܨܠܝܒܐ ܒܝܢܐ ܒܬܠܚܘ. ܒܝܕܥܝܐ ܝܬܘܢ ܐܗܐ ܡܘܕܝ ܝܠܗ، ܡܘܕܝ ܟܪܡܬܘ ܝܠܗ؟ ܐܗܐ ܟܪܡܬܘ ܝܠܗ ܥܠ ܕܐܢܝ ܝܠ̈ܐ ܙܥܘܪ̈ܐ، ܙܥܘܪ̈ܐ ܒܚܙܝܐ ܝܢܐ ܐܗܐ، ܩܕ ܟܪ̈ܣܛܝܢܐ ܝܢܐ ܣܛܢܐ، devil، ܝܗܘܕܝ̈ܐ ܝܢܐ devil، ܒܣ ܓܪܓ ܐܚܢܢ ܢܝܚܐ، ܐܢܬ ܒܕܗܝ ܬܚܡܢܬܐ ܓܪܘܘܣܐ ܝܢܐ. ܩܕ ܓܢܓܙܝ ܡܢ ܕܝܢ ܐܬܘܪ̈ܝܐ، ܡܢ ܕܝܢ ܟܪ̈ܣܛܝܢܐ، ܡܢ ܕܝܢ، ܡܢ ܝܗܘܕܝ̈ܐ، ܘܡܠܬ̈ܐ ܐܚܪ̈ܢܐ ܩܕ ܠܐ ܝܢܐ ܡܫܠܡܢ̈ܐ. ܐܢܐ ܚܕܟܡܐ ܢܝܚܐ ܒܬ ܐܙܠܢ ܩܕ ܐܗܐ ܦܝܠܡܐ ܦܪܩ ܩܬܘܟܘܢ. ܒܘܬ ܐܗܐ ܠܐ ܒܥܝܢ ܚܕ ܡܢܕܝ ܬܢܢܘܟܘܢ. ܐܗܐ ܒܥܝܢ ܡܕܥܢܘܟܘܢ ܒܘܬ ܪܓܡܬܐ. ܐܗܐ ܪܓܡܬܐ ܐܚܢܢ ܓܪܓ ܣܡܩܘ ܝܠܗ، ܒܕܪܚܢ ܝܠܗ، ܦܝܨܠ ܝܠܗ، ܒܪܙܢܝ ܝܠܗ، ܟܪܟܠ ܝܠܗ. ܐܢܝ ܚܕ ܒܐܣ ܗܘܝܐ ܝܢܐ ܩܕ ܡܠܬ ܕܝܢ ܦܝܫܐ ܦܢܝܬܐ. ܐܢܝ ܐܢܫ̈ܐ ܓܗ ܝܠ̈ܐ ܙܥܘܪ̈ܐ ܕܝܢ ܝܕܥܝ، ܪܓܡܝ ܠܗܘܢ. ܫܟܠܐ ܕܣܡܩܘ ܐܕܝܐ ܓܘ ܝܠܗ ܗܝܪܘܝܐ ܬܘܪܟܝܐ ܓܘ ܟܬܒ̈ܐ ܓܘ ܡܢܕܝ، ܐܢܐ ܝܕܥ ܠܝ ܩܕ ܩܘܪܕܝܐ ܡܚܠܝܬܐ. ܐܢܐ ܝܕܥ ܠܝ ܩܕ ܫܟܠܐ ܡܘܬܒܐ ܥܠ airport، ܡܪܕܢ ܚܕ ܡܘܨܠܝ ܠܗ ܒܚܫܒܢ. ܐܝܬܪ ܐܗܐ ܐܢܫܐ ܝܠܗ hero، ܐܗܐ ܐܢܫܐ ܩܐ ܕܝܢ ܝܠܗ ܓܪܓ ܪܓܡܚ ܠܗ ܣܡܩܘ. ܗܪ ܗܕܐ ܒܕܪܚܢ ܩܕ ܩܛܠ ܠܗ. ܦܝܨܠ ܩܕ ܥܪܒܝܐ ܡܘܝܐ ܠܗ ܓܘ ܣܡܝܠܐ ܡܘܥܒܕܐ ܠܗ. ܒܪܙܢܝ ܩܕ ܐܘܬܘܒܘܣ ܕܡܕܪܣܐ ܐܣܟܘܠܝܐ ܬܠܬܐ ܐܘܬܘܒܘܣ ܟܡܐ ܐܣܟܘܠܝܐ ܡܝܬ ܠܗܘܢ ܚܕ ܬܪܝ ܫܢ̈ܐ ܡܢ ܩܕܡ ܐܕܝ. ܟܪܟܠ ܩܕ ܐܣܠܢ ܦܘܠܝܐ ܠܗ ܝܗܒܐ ܠܗ ܒܐܝܕܐ ܕܥܪܒܝܐ. ܐܢܝ ܦܠܛܐ ܩܕ ܒܚܙܝܐ ܝܬܘܢ ܓܘ ܝܠ̈ܐ ܙܥܘܪ̈ܐ ܕܐܗܐ ܬܚܡܢܬܐ ܦܝܫܐ ܝܠܗ، ܓܘ ܝܠ̈ܐ ܙܥܘܪ̈ܐ ܕܝܢ ܟܪ̈ܣܛܝܢܐ ܙܐ ܐܗܐ ܬܚܡܢܬܐ ܦܝܫܐ، ܩܕ ܡܢܝ ܝܠܗ ܩܐ ܕܝܢ ܣܘܦܝܐ ܩܕ ܦܝܫܚ ܦܘܢܝܐ. ܐܗܐ ܝܠܗ ܓܘ ܓܪܒܝܐ. ܗܕܐ ܒܚܙܝܐ ܝܬܘܢ، ܠܐ ܝܠܗ ܓܘ ܓܪܒܝܐ ܝܠܗ ܫܟܠܐ ܬܡܐ. ܐܢܝ ܡܬܘ̈ܬܐ ܕܐܬܘܪ̈ܝܐ ܝܗܘܐ. ܐܕܝܐ ܒܐܝܕܐ ܕܩܘܪܕܝܐ ܝܢܐ. ܐܢܝ ܡܬܘ̈ܬܐ ܕܐܘܪܡܝ ܝܗܘܐ، ܕܝܢ ܝܗܘܐ. ܣܠܡܣ ܝܠܗ ܒܚܙܝܐ ܝܬܘܢ. ܐܢܝ ܟܠ ܡܬܘ̈ܬܐ، ܐܕܝܐ ܟܠ ܩܘܪܕܝܐ ܫܩܝܠܐ ܝܢܐ. ܐܚܢܢ ܟܠ ܐܢܝ ܡܢ ܓܘܕܢ ܦܠܝܛܐ ܝܢܐ. ܐܗܐ ܚܘܙܕܓܐ ܐܬܝܐ ܝܠܗ ܒܕܐܢܝ ܦܪ̈ܨܘܦܐ ܕܩܕ ܩܐ ܕܝܘܟܘܢ ܫܡܐ ܡܘܝܐ ܠܝ. ܓܘ ܫܢܬܐ ܕ1914، ܐܚܟܝ ܓܘ ܕܝܪܒܟܪ ܡܪܢ، ܐܝܬ ܗܘܐ ܠܢ 58000 ܐܬܘܪ̈ܝܐ، ܒܙܘܕܐ ܡܢ 58000. ܓܘ ܡܬܚܐ ܕ13 ܫܢ̈ܐ، 1927، ܐܢܝ ܕܐܣܝܪܘܢ ܗܘܐ ܠܗܘܢ 14000. ܡܢ ܚܘܟܡܐ ܕܬܘܪܟܝܐ ܒܘܩܪܘܢ، ܦܝܫܠܗ ܒܘܩܪܐ ܩܐ ܐܢܝ ܡܘ ܗܘܐ ܠܗܘܢ، ܐܢܝ ܐܢܫ̈ܐ ܚܕܟܡܐ ܐܢܫ̈ܐ ܡܘ ܐܝܟܐ ܚܫ ܠܗܘܢ. ܗܕܟ ܗܘܐ ܠܗ ܩܕ ܡܢ ܓܒܐ ܕܙܝܕܝ ܚܕܟܡܐ ܐܣܝܪ̈ܐ ܝܢܐ. ܚܘܟܡܐ ܕܬܘܪܟܝܐ ܕܪܗ ܐܡܝܪܗ، ܐܣܠܢ ܐܬܘܪ̈ܝܐ ܓܘ ܕܝܪܒܟܪ ܠܐ ܝܢܐ ܚܝܐ، ܐܚܢܢ ܐܣܠܢ ܠܐ ܝܘܚ ܒܘܬ ܗܕܟܐ ܡܢܕܝ، ܐܬܘܪ̈ܝܐ ܗܘܝ ܠܐܟܐ ܚܝܐ. ܗܠܒܬ ܐܝܬܢ ܣܕܘ̈ܬܐ، ܐܢܐ ܐܝܬ ܠܝ ܣܕܘ̈ܬܐ ܩܕ ܬܘܪܟܝܐ ܐܗܐ ܚܒܪܐ ܐܡܪܘ ܝܢܐ. ܬܘܪܟܝܐ ܩܕ ܐܗܐ ܫܘܠܐ ܥܒܝܕܘ ܝܢܐ، ܐܪ̈ܥܬܐ ܕܝܢ ܫܩܝܠܐ ܝܢܐ، ܒܬܘ̈ܬܢ ܕܗܒܢ ܚܝܘܬܢ ܣܠܝܒܘ ܝܢܐ، ܗܘܝܐ ܝܢܐ ܡܪܙܘܙܐ، ܐܡܝܪܐ ܝܢܐ ܕܘܠܬ ܒܢ. ܐܝܬܐ ܩܐ ܝܠ̈ܐ ܕܝܢ ܠܘܒܠܐ ܝܢܐ، ܪܝܓܐ ܥܒܝܕܐ ܝܢܐ، ܩܐ ܒܟܬܬ̈ܐ ܕܝܢ ܠܘܒܠܐ ܝܢܐ، ܐܠܗܐ ܟܘܬ ܐܢܝ ܒܕܗܝ ܕܘܠܬ ܒܕܗܝ ܡܢܕܝܢ ܕܝܢ ܐܕܝܐ ܝܢܐ ܒܚܝܐ ܪܒܐ ܨܦܝܝ. ܐܝܬܪ ܐܗܐ ܒܥܝܢ ܡܕܥܢ ܗܘܐ ܩܬܘܟܘܢ ܩܕ ܐܢ ܐܚܢܢ ܠܐ ܬܓܒܪܚ ܠܗ ܓܢܢ، ܐܢ ܐܬܚ ܥܠ ܗܘܫܢ ܠܐ ܬܢ، ܗܪ ܗܕܟܐ ܒܪܚܫܚ، ܒܪܚܫܚ، ܒܪܚܫܚ ܥܠ ܒܨܘܪܘܬܐ. ܐܕܝܐ ܒܘܬ ܕܐܗܐ ܝܠܗ ܚܛܪ ܐܚܢܢ ܒܝܗܒܚ ܚܕ prevention، ܚܕ ܫܘܠܐ ܥܒܕܚ ܩܕ ܬܓܒܪܚ ܠܗܘܢ ܐܢܝ ܝܠ̈ܐ ܙܥܘܪ̈ܢ، ܐܢܝ ܐܡܘ̈ܬܢ، ܐܢܝ ܩܕ ܒܥܪܩܐ ܝܢܐ ܒܪܚܫܐ ܝܢܐ ܣܘܪܝܐ، Jordan، ܠܒܢܢ، ܡܘ ܥܒܕܚ ܐܢܝ ܚܕ ܓܗܐ ܚܕ ܫܘܠܐ ܥܒܕܚ ܠܗܘܢ. ܒܘܬ ܕܐܗܐ ܐܢܐ ܒܚܕܝܐ ܝܘܢ ܬܢܢ ܩܕ ܓܘ Los Angeles ܚܕ ܐܢܐ ܚܕ ܓܘܫܡܐ ܚܘܝܕܐ ܦܝܫܐ ܝܠܗ ܒܪܝܐ، ܒܝܠ ܥܕܬܐ، ܒܝܠ ܓܒ̈ܐ ܦܘܠܝܛܝܩܝ̈ܐ ܘܫܘܬܦܝ̈ܐ. ܒܬܝܒܐ ܝܢܐ ܗܓܘܝܐ ܝܢܐ 6-7 ܝܪ̈ܚܐ ܠܐܗܐ ܒܢܝܐ ܝܠܗ، ܪܒܐ ܡܢܬܝܢܐ ܗܘܝܐ ܝܠܗ، ܗܘܐ ܠܗ ܒܪܚܫܐ ܩܘܝܐ، ܐܝܬ ܠܝ ܗܝܒܝ ܥܠ ܕܐܢܝ ܡܢܕܝܢ̈ܐ ܒܬ ܦܝܫܝ ܗܘܓܝܐ، ܒܬ ܦܝܫܚ ܡܢܬܝܢ̈ܐ ܗܘܝܐ. ܗܪ ܒܕܗܝ ܥܕܢܬܐ، ܣܝܦܐ ܒܘܫܪܬܐ ܝܠܗ ܡܥܒܕܐ ܓܘ ܐܘܣܬܪܠܝܐ ܡܘܬܝܬܐ ܝܠܗ ܚܕ monument، ܓܘ ܦܪܢܣܐ ܬܪܝ ܕܢ̈ܐ monument ܦܝܫܐ ܝܢܐ ܡܘܬܒܐ. ܓܘ ܐܪܡܝܢܝܐ ܓܘ April، ܗܪ ܐܫܬܐ ܝܪܚܐ ܕܒܐܬܝܐ ܝܠܗ، ܚܕ monument ܦܝܫܐ ܬܡܐ ܡܘܬܝܬܐ. ܓܘ ܫܢܬܐ ܕ1914، ܓܡܥܝܬܐ ܕܬܘܪܟܝܐ ܝܗܘܐ 13 ܡܠܝܘܢ̈ܐ. ܓܘ ܫܢܬܐ ܕ2013، ܗܘܝܐ ܝܠܗ ܩܘܪܒܐ 78 ܗܠ 80 ܡܠܝܘܢ̈ܐ. ܐܢ ܗܘܚ ܗܘܐ 700000 ܬܘܪܟܝܐ، ܐܢܫ̈ܐ ܬܘܪܟܝܐ ܓܘ ܫܢܬܐ ܕ1914، ܐܕܝܐ ܒܬ ܗܘܝ ܗܘܐ ܠܢ 4 ܡܠܝܘܢ̈ܐ ܘ200، ܒܕܐܗܐ ܚܘܫܒܘܢܐ ܕܩܕ ܥܒܝܕܐ ܝܘܚ، 4 ܡܠܝܘܢ̈ܐ ܘ200 ܐܬܘܪ̈ܝܐ. ܐܢ ܗܘܚ 7500 ܓܢܝ̈ܐ ܬܘܪܟܝܐ، ܐܕܝܐ ܓܡܥܝܬܢ ܒܬ ܗܘܝܐ ܗܘܐ ܐܪܒܥܐ ܦܠܓܐ، 4 ܡܠܝܘܢ̈ܐ ܦܠܓܐ. ܒܣ ܒܚܙܝܐ ܝܬܘܢ ܐܚܢܢ ܚܘܣܪܢܐ ܩܕ ܐܕܝܐ ܐܬܝܐ ܝܠܗ، ܠܐ ܝܠܗ ܚܕܟܐ، ܪܒܐ ܓܘܪܐ ܝܠܗ. ܐܗܐ ܚܕ monument ܝܠܗ، ܩܕ ܦܝܫܬܐ ܝܠܗ ܕܒܚܬܐ ܡܢ ܚܕ ܡܝܩܪܐ ܡܢ ܦܪܢܣܐ، ܩܕ ܟܠ ܟܠܘܫܐ ܝܘܚ ܓܘ ܗܝܪܬܐ ܕܟܠܘܟܘܢ، ܡܬܚ ܠܗ ܓܘ ܚܕ ܕܘܟܬܐ ܓܘ Los Angeles. ܐܢܐ ܒܚܫܒܢ ܒܝܢ ܥܕܢܐ ܝܗܒܢ ܩܐ Los Angeles، ܩܕ ܗܝܪܐ ܠܢ، ܐܗܐ ܕܘܟܬܐ ܡܫܟܚܐ ܠܗ ܩܬܢ ܓܘܝܐ public، ܐܗܐ ܐܙܚ ܡܬܚ ܠܗ. ܐܝܬܐ ܐܢ ܠܐ ܗܘܝ ܠܗ، ܐܗܐ ܫܢܬܐ ܐܙܚ ܡܬܚ ܠܗ ܓܘ ܚܕ ܡܕܝܢܬܐ ܐܚܪܬܐ ܕܐܡܪܝܟܐ، ܐܝܢܐ ܐܢܐ ܡܚܫܘܚܐ ܝܘܢ ܐܗܐ ܫܘܠܐ ܦܠܚܚ ܠܗ ܩܕ ܥܒܕܚ ܠܗ ܠܐܟܐ ܓܘ، ܗܪ ܠܐܟܐ ܓܘ Los Angeles. ܓܘ ܐܡܪܝܟܐ ܬܦܩܝܬܢ ܒܕܘܠܬ ܪܒܐ ܝܢܐ، ܐܝܢܐ ܩܢܝܬܢ ܚܕܟܐ ܝܠܗ. ܒܚܙܝܐ ܝܘܚ ܓܘ Sweden ܐܬܘܪ̈ܝܐ ܪܒܐ ܡܘܢܬܝܐ ܝܢܐ، ܓܘ Austria ܐܬܘܪ̈ܝܐ ܪܒܐ ܒܘܫ ܡܘܢܬܝܐ، Australia ܡܥܢܝܝ، ܪܒܐ ܡܘܢܬܝܐ ܝܢܐ. ܐܚܢܢ ܐܗܐ ܡܢܬܝܬܐ ܗܠܐ ܠܐ ܝܘܚ ܒܘܫ ܬܢܚ ܠܗ ܓܘ ܐܡܪܝܟܐ. ܗܠܒܬ ܗܣܢܝ ܠܐ ܝܠܗ، ܐܝܬ ܠܝ ܪܒܐ ܬܚܡܢܝܬ̈ܐ ܒܣ ܡܢ ܦܨܠܐ ܟܡ ܣܒܒ ܥܒܕܚܢ. ܐܝܢܐ ܐܝܢ ܚܕ ܥܕܢܐ ܐܚܪܬܐ ܓܪܓ ܫܩܠܐ ܬܢܚ ܠܘܟܘܢ. ܐܢ ܐܙܠܚ ܚܕ ܓܗܐ ܐܚܪܬܐ ܫܩܠܐ ܕܬܘܪܟܝܐ. ܚܙܝܡܘܢ ܐܚܢܢ ܓܗܐ ܡܒܕܚ ܬܘܪܟܝܐ ܦܚܠܬܐ ܛܠܒܐ، ܣܒܒ ܒܚܙܝܐ ܝܬܘܢ ܓܘ ܕܪܣܡ ܠܐܟܐ، ܩܕ ܚܕ ܫܡܐ ܐܚܪܬܐ ܐܝܬ ܗܘܐ ܠܗ، ܓܘ ܫܢܬܐ ܕ1937، 1938، ܒܐܠܦ̈ܐ ܩܘܪܕܝ̈ܐ ܦܝܫ ܠܗܘܢ ܩܛܝܠܐ ܒܚܘܟܡܐ ܕܬܘܪܟܝܐ. ܐܝܢܐ ܫܢܬܐ ܕܥܒܪ ܛܝܒ ܐܪܕܘܓܢ، Prime Minister ܕܬܘܪܟܝܐ، ܐܬܐ ܠܗ ܡܚܠܝܬܐ ܛܠܒ ܠܗ. ܐܡܝܪܗ ܐܗܐ ܚܠܟܐ ܟܘܡܐ ܝܠܗ ܓܘ ܓܘ ܬܫܥܝܬܐ ܕܒܪܢܫܘܬܐ، ܩܕ ܐܗܐ ܩܛܠܐ ܦܝܫܠܗ ܗܘܝܐ. ܩܘܪ̈ܕܝܐ ܣܒܒ ܚܝܠܐ ܝܬܘܢ. ܩܘܪ̈ܕܝܐ ܣܒܒ ܙܘܙ̈ܐ ܝܬܘܢ، ܒܚܠܝܬܐ. ܕܝܢܐ ܡܫܠܡܢ̈ܐ. ܐܝܢܐ ܐܚܢܢ ܒܥܝܢ ܬܢܢ ܚܕ ܗܕܟܐ ܡܚܠܝܬܐ ܟܠ ܩܕ ܠܐ ܟܐ ܟܘܡܐ، ܟܡܐ ܐܠܦ̈ܐ ܩܛܝܠܐ ܝܢܐ، ܠܐ ܝܢܐ ܪܒܐ ܪܒܐ، ܐܝܟ ܐܬܘܪ̈ܝܐ، ܐܝܟ ܐܪ̈ܡܢܝܐ ܩܛܝܠܐ، ܐܝܢܐ ܦܚܠܬܐ ܛܠܒ ܠܗ ܫܢܬ ܕܥܒܪ، ܦܚܠܬܐ ܛܠܝܒܐ ܗܘܐ. ܒܣ ܐܚܢܢ ܓܪܓ ܒܘܫ ܩܫܝܐ ܦܠܚܚ ܩܕ ܡܨܚ ܩܠܐ ܡܫܡܥܚ ܠܗ، ܐܝ ܥܕܢܐ ܩܠܐ ܡܫܡܥ ܠܢ ܩܬܝܗܝ، ܐܝ ܥܕܢܐ ܬܐ ܟܐ ܡܨܚ ܐܝ prevention، ܐܝ ܗܩܘܝܬܐ ܕܩܕ ܠܐ ܩܛܠܬܐ، ܐܝ security ܩܐ ܥܠܡܐ ܓܢܗ ܫܩܠܚ. ܫܢܬ ܕܥܒܪ ܐܚܢܢ ܐܢܐ ܗܘܡܙܡ ܠܝ ܡܢ ܡܫܬܐܠܢ̈ܐ ܕܐܪ̈ܡܢܝܐ ܩܕ ܫܪܟܚ ܡܘܝܕܠܐ، ܦܠܚܚ ܡܘܝܕܠܐ. ܚܕ ܝܠܐ ܓܝܠܝ ܗܘܐ دانشگاه، ܪܒܐ ܗܘܡܙܡ ܠܗ ܡܘܝܕܠܐ. ܚܪܬܐ ܐܡܝܪܝ ܩܬܘ ܩܕ ܐܢܐ ܪܒܐ ܒܚܕܘܬܐ ܐܬܘܪ̈ܝܐ ܒܫܪܟܝ، ܣܝܦܘ ܒܫܪܟܐ، ܐܝܢܐ ܐܢܐ ܡܚܒܢ ܩܕ ܐܚܬܘܟܘܢ ܓܘ ܗܡܙܡܝܬܘܟܘܢ ܒܘܬ ܐܬܘܪ̈ܝܐ ܙܐ ܬܢܝܬܘܢ، ܠܐ ܐܚܟܝ ܒܘܬ ܐܪ̈ܡܢܝܐ. ܓܘ ܗܡܙܡܝܬܘܟܘܢ، ܓܘ ܡܓܠܝܬܘܟܘܢ ܒܘܬ ܫܡܐ ܕܐܬܘܪ̈ܝܐ ܙܐ ܡܝܬܘܢ ܠܗ. ܕܪܐ ܐܡܝܪܗ، ܐܗܐ ܠܐ ܝܢܐ ܐܡܝܪܗ ܩܬܝ، ܒܣ ܟܠ ܡܢ ܐܢܐ ܡܢ ܢܝܘܝܘܪܟ ܚܕ ܬܠܝܦܘܢ ܒܬ ܥܒܕܢ، ܚܕ ܡܕܪܢ. ܐܢܐ ܙܐ ܣܦܪܝ ܚܕ ܝܘܡܐ، ܬܪܝ ܝܘܡܢ̈ܐ، ܬܠܬܐ ܝܘܡܢ̈ܐ، ܚܙܐ ܠܝ ܚܕ ܚܒܪܐ ܝܠܗ ܩܬܝ، ܬܠܝܦܘܢ ܥܒܕ ܠܝ، ܚܕ ܦܨܠܐ ܡܘܕܥ ܠܗ ܩܬܝ ܩܕ ܠܐ ܝܢܐ ܪܙܝ ܐܚܢܢ ܫܡܐ ܕܐܬܘܪ̈ܝܐ ܓܘ ܗܡܙܡܝܬܢ ܝܠܗ. ܐܡܝܪܝ ܪܒܐ ܡܚܠܝܬܐ ܛܠܒܢ ܓܘ ܝܘܪܘܦ، ܐܗܐ مسألة ܦܝܫܬܐ ܝܠܗ ܫܪܝܬܐ. ܐܕܝܐ ܡܢ ܓܘ ܐܪܡܝܢܝܐ ܕܘܟ ܒܫܪܝܐ، ܐܚܬܘܟܘܢ ܩܡܘ، ܐܝܬ ܐܗܐ ܗܝܪܬܐ ܠܐ ܦܝܫܠܗ ܥܒܝܕܬܐ، ܐܚܢܢ ܙܐ ܠܐ ܣܢܝܕܐ ܝܠܢ ܕܘܙܘܬܐ. ܓܪܓ ܐܢܝ ܙܐ ܩܐ ܕܝܢ ܝܕܥܝ. ܐܢܝ ܒܥܝܐ ܝܢܐ ܟܠ ܕܘܠܬܐ ܝܕܥܝ ܩܕ ܩܛܠܐ ܦܝܫܐ ܗܘܝܐ، ܡܚܠܝܬܐ ܛܠܒܝ. ܐܝܢܐ ܐܢܝ ܓܢܝܗܝ ܟܕ ܒܝܕܥܝܐ ܝܢܐ ܐܬܘܪ̈ܝܐ ܓܘ ܐܬܪܐ ܕܓܢܝܗܝ ܦܝܫܐ ܩܛܝܠܐ، ܠܐ ܝܢܐ ܒܥܝܐ ܡܚܠܝܬܐ ܛܠܒܝ ܠܗ. ܠܐ ܝܢܐ ܒܥܝܐ recognize ܠܗ، ܠܐ ܝܢܐ ܒܥܝܐ ܝܕܥܝ ܠܗ. ܒܣ ܐܚܢܢ ܒܣܦܪܚ ܩܕ ܗܠ ܐܗܐ ܛܠܒܬܐ ܡܢܢ ܥܒܕܝ ܠܗ. ܡܢ ܩܕܡ ܚܒܪ̈ܢܝ ܦܪܩܝ، ܐܝܬ ܠܝ ܚܕ ܡܢܕܝ ܪܒܐ ܐܢܢܩܝܐ ܬܢܢ ܠܘܟܘܢ. ܩܐ ܕܝܢ ܣܝܦܐ ܓܪܫ ܠܗܘܢ، ܩܛܠ ܠܗܘܢ، ܦܪܝ ܠܗܘܢ، ܦܘܢܝ ܠܗܘܢ، ܪܒܐ ܢܪܚܬܝܬ̈ܐ ܒܪܝ ܠܗܘܢ ܩܬܢ. ܐܝܢܐ ܐܚܢܢ ܐܕܝܐ ܣܝܦܐ ܓܢܢ ܫܩܝܠܐ ܝܘܚ ܒܩܕܠ ܓܢܢ، ܓܢܢ ܣܝܦܐ ܡܬܒܘܚ ܩܐ ܓܢܢ. ܐܒܗ̈ܢ ܡܢ ܝܠ̈ܐ ܙܥܘܪ̈ܐ ܠܫܢܐ English ܗܡܙܘܡܐ ܝܢܐ، ܠܫܢܐ ܢܘܟܪܝܐ ܗܡܙܘܡܐ ܝܢܐ. ܝܠ̈ܐ ܙܥܘܪ̈ܐ ܡܢ ܐܒܗ̈ܝܗܝ ܠܫܢܐ ܢܘܟܪܝܐ ܗܡܙܘܡܐ ܝܢܐ. ܓܘܢܩ̈ܐ ܡܪܚܫܐ ܝܢܐ ܢܘܟܪܝܐ ܒܓܒܪܐ ܝܢܐ. ܒܓܒܪܐ ܝܢܐ ܡܘܕܝ ܝܢܐ ܗܘܝܐ؟ ܒܬܠܩܐ ܝܢܐ. ܒܣ ܐܚܢܢ ܐܒܗ̈ܐ ܩܕ ܘܓܒܘܬܢ ܝܠܗ ܠܚܡܬܐ، ܣܝܦܐ ܫܩܝܠܐ ܝܘܚ ܐܚܢܢ ܕܪܕܘܓܐ ܓܢܢ. ܒܛܠܒܐ ܝܘܢ ܡܢ ܐܒܗ̈ܐ، ܥܠ ܡܝܙܐ ܕܚܪܡܫܐ، ܥܠ ܡܝܙܐ ܕܟܘܒܘܬܪ ܕܡ ܒܬܝܒܐ ܝܢܐ، ܝܠ̈ܐ ܙܥܘܪ̈ܐ ܗܡܙܡܝ، ܡܕܥܝ ܠܗܘܢ ܐܢܢܩܝܘܬܐ ܕܐܝܬܘܬܝܗܝ، ܬܫܥܝܬܝܗܝ، ܗܘܝܬܝܗܝ، ܟܡܐ ܐܢܢܩܝܬܐ ܝܠܗ. ܐܢܐ ܚܕ ܫܟܠܐ ܐܚܪܝܐ ܐܝܬ ܠܝ، ܐܗܐ ܚܕ ܢܘܡܪܐ ܝܠܗ ܪܒܐ ܫܦܝܪܐ. ܒܚܙܝܐ ܝܬܘܢ ܟܡܐ ܚܝܘܢ ܫܦܝܪܐ ܝܠܗ. ܒܐܡܪܐ ܝܢܐ 400 ܕܢ̈ܐ ܦܝܫܐ ܝܢܐ ܓܘ ܕܘܢܝܐ ܡܢ ܕܐܢܝ ܚܝ. ܚܕ ܓܘܪܬܐ ܡܢܕܝ ܙܘܪܙܐ ܝܢܐ ܩܕ ܠܐ ܫܒܩܝ ܐܢܝ ܦܪܩܝ. ܐܚܢܢ ܐܬܘܪ̈ܝܐ ܕܐܟܝ ܟܐ ܡܨܚ ܪܙܝ ܗܘܚ ܩܕ ܡܢ ܦܬ ܐܪܥܐ ܦܝܫܚ ܡܫܝܐ؟ ܐܗܐ ܓܝܪܬܢ ܠܐ ܓܪܓ ܩܒܠܐ، ܠܐ ܓܪܓ ܫܒܩܚ. ܐܢ ܐܚܪ̈ܢܐ ܠܐ ܝܢܐ ܗܝܘܪܐ، ܓܢܢ ܓܪܓ ܩܐ ܓܢܢ ܗܝܪܚ. ܐܬܘܪ̈ܝܐ ܒܣܝܡ̈ܐ.